ଏ ସିଙ୍ଗର ମାନେ, ହଁ। ହଁ, ମୁଇଁ ଯାଉଛେ ରହ। ହେଲା, ହେଲା କେଁ? ଆଜି ଗୋଟେ ଛୋଟ ସେଲିବ୍ରେସନ କରା ହଉଛେ। କାଜଲ, କାଜଲ। क्या हुआ रे? ନାଇଁ, ଆଜି ସେଲିବ୍ରେସନ ଚାଲୁଛେ କାଜଲ କାଜଲର, ସମସ୍ତେ ଅଛୁ। ଗୋଟେ ବହୁତ ବଡ଼ ସକ୍ସେସ୍ ପରେ ଭୁବନ ଦା, ଦାଦା। ଦେଖ, ଇଆଡ଼େ ଇଏ ଖାଇଲେ ହିଁ ନାଇଁ। ଆଉ ବାକି ସବୁ team member. A, happy birthday to you, I love you. Birthday ନା, ଏଟା କାଜଲ କାଜଲ। ଆରେ, କାଜଲ କାଜଲ କେ ଏବେ ଖୁଆଲା ଦେଖ। ହଁ, ବର୍ଥଡେ ଖାଇବ ଦା। ଆଉ ଏବେ ଏଟା କାଜଲ କାଜଲର ସକ୍ସେସ୍ ପାର୍ଟି। ଗୀତର ପ୍ରଡ୍ୟୁସର ମିଷ୍ଟର ହ୍ୟାଣ୍ଡସମ, ତାକେ ଖୁଆଲା। ସମସ୍ତେ ତାଳି ଦିଅ ରେ। ଓକେ, ଆପଣମାନଙ୍କୁ ବି ବହୁତ ସାରା thanks success କରାବାର ଲାଗି। ଆଉ ଆରେ, କମଲେଶ ଖାଇବେ ଆର୍ ଥରେ। ହଁ। ଏ ନେକ୍ସଟ ଆଉ ଗୋଟେ ବମ୍ ହଉଛେ, ଆପଣମାନଙ୍କର ଟିକେ ଦରକାର। ଏଇଟା ସପୋର୍ଟ। ଆଉ ଥରେ ସେମ୍ ଯୋଡ଼ି ଆପଣମାନେ ଦେଖବାକେ ପାଇବେ। ତ ଏ ଗୀତର ସ୍ପେଶାଲ ଆମେ welcome ମାଫ କର। ଲିପଷ୍ଟିକ୍ ଆଜ୍ଞା କେ। ସମସ୍ତେ କହିବ ଟିକେ ନି ଲାଗବେ ଟିକେ। ଆପଣମାନଙ୍କର ଲାଗି ବି। ତ finally, thank you so much. Bye bye. ଆଜ୍ଞା, ନମ୍ବର 1। ହ୍ୟାଲୋ ଦୋସ୍ତ, ଆପଣମାନେ ଏବେ ଯେନ୍ ଭିଡ଼ିଓ କ୍ଲିପ୍ଟା ଦେଖଲେ, ଇଟା ହଉଛେ କାଜଲ କାଜଲ ସଙ୍ଗର ଗ୍ରାଣ୍ଡ ସକ୍ସେସ୍ ପାର୍ଟିର ଭିଡ଼ିଓ କ୍ଲିପ୍ ଆଏ। ତ କାଜଲ କାଜଲ ବର୍ତ୍ତମାନ 10 ମିଲିୟନ୍ ପ୍ଲସ୍ ଭ୍ୟୁ ଯାଇ ସାରିଛେ ଏଭ୍ରିଥିଙ୍ଗ ଫର୍ you YouTube ଚ୍ୟାନେଲ୍ରେ। ଆଉ ଆପଣମାନେ କାଜଲ କାଜଲ ସଙ୍ଗକେ ବହୁତ ସାରା ଭଲ ପାଇବାର ଦେଇଛନ୍। ତ ଆପଣମାନଙ୍କର ପ୍ୟାର ଆଉ ସପୋର୍ଟ ଲାଗି କାଜଲ କାଜଲ ବର୍ତ୍ତମାନ ଟ୍ରେଣ୍ଡିଂରେ ଚାଲିଛେ ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିରେ। ଆଉ ଇନଷ୍ଟାଗ୍ରାମରେ ବି ରିଲ୍ସ ଏବେ ଭାଇରାଲ ଅଛେ। ଆଉ ବର୍ତ୍ତମାନ ଟ୍ରେଣ୍ଡିଂରେ ସବୁଆଡ଼େ ଅଛେ କାଜଲ କାଜଲ ସଙ୍ଗ। ତ ଆପଣମାନେ କାଜଲ କାଜଲ ମ୍ୟୁଜିକ୍ ଭିଡ଼ିଓକେ କେତେ ପସନ୍ଦ କରସନ୍, ତଲେ ଜରୁର କମେଣ୍ଟ କରି କହେବେ। ତ ଏଇ ଗୀତକେ ଗାଇଥିଲେ ଭୁବନ ଆଉ ଅର୍ଚ୍ଚନା ପାଢ଼ୀ ମ୍ୟାଡ଼ାମ, ଆଉ ବହୁତ ସୁନ୍ଦର କରି ଲେଖିଥିଲେ ଦିଲୀପ ସିଂ, ମ୍ୟୁଜିକ୍ ଦେଇଥିଲେ ଅର୍ଜୁନ ଭୁବନ। ଆଉ ଷ୍ଟାର କାଷ୍ଟରେ ଥିଲେ ମନୋଜ ସିଂ ଆଉ ନୀଲାକ୍ଷୀ ପାତ୍ର, କୋରିଓଗ୍ରାଫର କରିଥିଲେ ଏସ୍ ସୁଦର୍ଶନ ଆଉ ଡାଇରେକ୍ସନ୍ ଦେଇଥିଲେ ପପୁ ସାହୁ। ତ ଆପଣମାନେ ତ କାଜଲ କାଜଲ ସଙ୍ଗକେ ବହୁତ ସାରା ଭଲ ପାଇବାର ଦେଇଛନ୍, ଆଉ ଆଗକେ ବି ଆହୁରି ହେନ୍ତା ସପୋର୍ଟ କରୁନ୍ ଆମର୍ ସମ୍ବଲପୁରୀ ସଙ୍ଗକେ, ଯେନ୍ତା କି ସବୁ ସମ୍ବଲପୁରୀ ଗୀତ ହିଟ୍ ହଉ ଆଉ ଆମର୍ ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରି ଆଗକେ ଆହୁରି ଯାଉ। ତ ଆପଣମାନଙ୍କୁ ଯଦି ଏନ୍ତା ନୂଆ ନୂଆ ଇନଫରମେସନ୍ ମାନେ ଦରକାର, ତ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଟିକେ ସପୋର୍ଟ କରୁନ୍, କାଏଁ ଯେ ନା ଆପଣମାନଙ୍କର ସପୋର୍ଟ ହେଲେ ଯାଇକରି ଆମେ ଟିକେ ଆଗକେ ଯାଇପାରମୁ ଆଉ ଆପଣମାନକେ ନୂଆ ନୂଆ ଅପଡେଟ୍ ମାନେ ଦେବାର୍ ଲାଗି ଆହୁରି ମନ୍ ଲାଗ୍ବା।